နာရောတက္ကရေ2552ခုနှစ်ကောဇာတက္ကရေ1390ခုနှစ်ဘောဇုလက်ဝိကျော်ရှိရ25ရက်ခုနှစ်က2008ခုနှစ်ရန်ကုန်မြို့မုဂုတ်ဒီနေ့ဟောကြားပေးရမယ့်တရားဟာဖြင့်အလင်းပိုင်မှချမ်းသာရဆိုရတရားကိုဟောကြားပေးမယ်လို့မှတ်ရမယ်နော်ဟေးအလင်းပိုင်မှချမ်းသာရဆိုတဲ့တရားကိုမြတ်စွာဘုရားရေဒနာထောက်ထားကျေးဇူးရှင်အကမ္မပါတိတာမဟုတ်ဆရာတော်ဘုရားကြီးရဲ့ဥပနိတ္တအတိုင်းဟောဖို့ညွှန်ပြဆုံးမပေးမှဖြစ်သောကြောင့်အလုံးသောတရားတော်မှတွင်အနေနဲ့အာယုန်တစ်ပတ်စိတ်မသွောပဲနဲ့ယူစီတော်နဲ့နာဂမသားကြပါတရားတော်မှတွင်အနေနဲ့အခုလိုဓမ္မယုံကြည်မှလာပြီးတော့တရားကိုနားကြတယ်တရားကိုရှာကြတယ်တရားလိုကိုကျင့်ကြံကြိုးကိုအထောက်ကြတာဒီတရားဓမ္မသူရဲ့ယိမန်းကျကမလပါရှင်ဘုရားဒီရောမြတ်ဒီအိုခြင်းနာခြင်းတေးခြင်းကင်းတဲ့နိဗ္ဗာန်ချမ်းသာကိုတွေ့ခြင်းလို့မြင်ခြင်းလို့ရောက်ခြင်းလို့အခုလိုကြိုးစားပန်းကြလာရောက်ပြီးတရားကိုနာတရားကိုရှာတရားကိုအထောက်ကြရပါတယ်ဘုရားဆိုတဲ့အဖြစ်ဒီအမနာမှမှန်ကန်တဲ့အဖြစ်ပေါ့နော်ခိုင်းကြပြီကောင်းပြီတရားဓမ္မတွေအလျိုရှိနေတဲ့နိဗ္ဗာန်ဆိုတဲ့ချမ်းသာဒီအများဆုံးချမ်းသာလို့မှတ်ရမယ်ဒီလောကမှာလူထမ်းသာလည်းရှိပါတယ်၊ငါထမ်းသာလည်းရှိပါတယ်၊မြမထမ်းသာလည်းရှိပါတယ်။သို့တော်အကောင်းဆုံးထမ်းသာပြောရမယ်ဆိုရင်တခြားလာနိဗ္ဗာန်ထမ်းသာလား။နိဗ္ဗာန်ထမ်းသာပါဗျာ။နိဗ္ဗာန်ပရမဒုက္ခဘိက္ခူယံတို့နိဗ္ဗာန်နိဗ္ဗာန်ဆိုတဲ့ထမ်းသာကြီးပရမမြတ်ဆုံးပဲ။ထမ်းသာအပေါင်းတို့တွင်တဲ့နိဗ္ဗာန်ထမ်းသာကမြတ်ဆုံးပဲ။ဘယ်ထမ်းသာကမြတ်ဆုံးဒီဘာကြောင့်ဘုရားအဆူဆူနိဗ္ဗာန်ထမ်းတာကမြတ်ဆုံးလို့ဟောကြားခဲ့ရတယ်လဲဆိုရင်နိဗ္ဗာန်မှာအိုခြင်းလည်းပဲမရှိပါ၊ညာခြင်းလည်းပဲမရှိပါ၊တေခြင်းကောရှိရလား။ရှိပါဘူးဗျာ။နိဗ္ဗာန်မှာအိုခြင်းမရှိ၊ညာခြင်းမရှိ၊တေခြင်းမရှိ၊သို့တော်လည်းပဲနိဗ္ဗာန်မှာတပါးလူဘုံမှာ၊နတ်ဘုံမှာ၊ပြမဘုံမှာ၊အဘယ်ဘုံမှာအိုခြင်းညာခြင်းတေခြင်းမရှိဘူးလား။ရှိပါဘူးဗျာ။နိဗ္ဗာန်မှာတော့အိုခြင်းညာခြင်းတေခြင်းမရှိပါ။နိဗ္ဗာန်မှာတပါဘုံဝတိမှာအိုခြင်းနာခြင်းသိခြင်းရှိနေကြပြဆိုတော့ဩအိုရာခြင်းဟာလေဘာသစ္စာဆင်းရဲခြင်းမှန်တရားပဲနော်နာရခြင်းသိရခြင်းဟာလေဒုက္ခသစ္စာအဲနိဗ္ဗာန်ကျတော့အိုခြင်းနာခြင်းသိခြင်းအရှိမရှိတော့ဘူးဆိုတော့ဒုက္ခခတဲ့ငြိမ်းမသွားဘူးလားဒါကြောင့်နိဗ္ဗာန်ကပရမဒုက္ခဘိက္ခွေယံတို့နိဗ္ဗာန်နိဗ္ဗာန်ထွတ်တဲ့ချမ်းသာကြီးပရမအမြတ်ဆုံးပဲနိဗ္ဗာန်ချမ်းသာကြီးဘာကြောင့်အမြတ်ဆုံးဖြစ်ရသလဲကိုခြင်းနာခြင်းသိခြင်းမရှိလို့ဘာမရှိလို့လဲကိုခြင်းနာခြင်းသိခြင်းမရှိပါဘူး။ဒါပေမဲ့နိဗ္ဗာန်မှာကိုခြင်းနာခြင်းသိခြင်းမရှိတဲ့အတွက်အကောင်းဆုံးချမ်းသာအမြတ်ဆုံးချမ်းသာဆိုတော့နိဗ္ဗာန်သည်အဟုတ်ရှိတကယ်ရှိအမှန်ရှိရဲ့အဋ္ဌိဘိက္ခွေဒရာယနာနိဗ္ဗာန်သည်အဟုတ်ရှိတကယ်ရှိအမှန်ရှိရဲ့မရှိဘူးလားအောနိဗ္ဗာန်ဆိုတဲ့ချမ်းသာသူချမ်းသာမြတ်ကြီးဒီနိဗ္ဗာန်ဆိုတဲ့အကောင်းဆုံးအလင်းရောင်ကြီးဒီဟုတ်ရှိတကယ်ရှိအမှန်ရှိပင်ရှင်ရတော်လည်းပဲတို့တို့တွေ့လည်းမတွေ့ခဲ့ရပါမြင်လည်းမမြင်ခဲ့ရပါတို့တို့မတွေ့ရမမြင်ရတာဒီနိဗ္ဗာန်မရှိလို့လားတို့တို့ရဲ့ညာမမအဝိဇ္ဇာကဖုံးနေလို့အမှောင်ကဖုံးနေလို့ပေါ့နော်နိဗ္ဗာန်ဒီအဟုတ်ရှိတကယ်ရှိအမှန်ရှိတယ်မရှိဘူးလားသို့တော်ကျုပ်တို့အတုမတွေ့ခဲ့ရမမြင်ကြရသာသည်တခြားသာမဟုတ်ပါဘူးကျုပ်တို့ရဲ့ဉာဏ်ပေါ်မှာအဝိဇ္ဇာကဖုံးနေလို့ဘာကဖုံးနေလို့လဲဟေးအဝိဇ္ဇာဆိုတဲ့အမှောင်တက်ကဖုံးကွယ်နေတော့ဝိဇ္ဇာညာအလင်းကလည်းမရခဲ့တော့နိဗ္ဗာန်သည်အဟုတ်ရှိတကယ်ကြီးအမှန်ရှိပင်ရှင်ရတော်လည်းပဲကျုပ်တို့မတွေ့ခဲ့ရမမြင်ခဲ့ရတာပါနိဗ္ဗာန်မရှိလို့မဟုတ်ကျုပ်တို့ရဲ့ဉာဏ်ပေါ်မှာဘာကဖုံးကွယ်နေလဲဟေးညာဘုံမှာဝိဇ္ဇာကဖုံးပွယ်နေတော့ကျွတ်တို့အလုံးဒီခန္ဓာ၅ပါးမှလည်းမသိအာယတနာမှလည်းမသိဓာတ်မှလည်းမသိသစ္စာတရားမှလည်းမသိပြိစ္ဆာ၃ပါးတရားကိုလည်းမသိဝိဇ္ဇာကဖုံးပွယ်ထားတော့ဩဝိဇ္ဇာယနိဥ္တောလောကောလောကောလောကကြီးကိုဝါလူနာပြုမှာတတ္တဝတိကိုအဝိဇ္ဇာယဝိဇ္ဇာဆုကတရားဒီနိဥ္တောခန္ဓာအာယတနာတသစ္စာမသိအောင်ဖုံးပွယ်ထားတယ်အဝိဇ္ဇာကဖုံးပွယ်ထားတာသာဝေကုတ္တနာမအမှားရှိတဲ့ခန္ဓာ၅ပါးကိုအမှန်ကမသိရဘူးကဖုံးကွယ်ထားဟေးတုတ္တန္နာမအမှားရှိတဲ့အာယတနာတရားတိဓာတရားတိသစ္စာတရားတိကိုမသိရဘူးကဖုံးကွယ်ထားအဝိဇ္ဇာကဖုံးကွယ်ထားတော့ခန္ဓာ၅ပါးရှိမှလည်းမသိ
阿呀的那的呀的西马来没的家的呀西马来没的这些的呀西马没的家对那个阿天比较这些家的包括比较他那地了怎么的青蛙公的看吧被立法别没家也不了咱们就住阿路被立法没家姐妹的家也他的这家叫做这体叫做哎，你这地出在第二个了，这他叫屁啊！他来看他，我们地主了。看他们地主了，看他们西路了，都没为啥个碰他路了？他叫屁啊！的，跟俺娃路，这就没个不给伢走的，就走这对，每年过年来没伢给娃屋，那帮子不要给娃屋，哎，他就恰巧了，为啥忙过没上山路了？不要前面一个大个马大个面个为啥芒果飘飞？为啥人家人家有我拿的跟着那边我要抓家人家到那边就是阿罗马想一开发嘞？这边就是阿罗尼不话当家的小罗马为啥芒果马为你芒果马多芒果马少芒果马这个呀吧嘞？没这个呀为啥？为啥人家人家给的不话一路没西给不话不？下面一个路路话也在，大的男的对家中家在看嘛，这都阿路为啥芒果飘飞？为啥娘？为啥娘？人家就是咱家们所以么讲的，为啥芒果飘？为啥娘？人家昂就是咱家们为啥芒果肉？为啥娘？人家肉？要就是咱家们好个啦，一个路为啥芒果飘飞？为啥人家人要就在家门出言，看他妈阿爷的那妈家嘛，对啥嘛对家对，这就为这个啥表皮，一百里个，一百里把这个不有每年过年我们也参与了。那边一个六六八幺的，大的男的对家中幺的，不在把他问题皮家在看嘛，为啥忙过？为啥人家人要就在家门，羡慕啦？哎，为啥呢？人家往酒家家都叫为啥呢？人家家嘛，所以三个乌达瓦的，娘呢乌达瓦的，爹呢乌达瓦的，为啥乌达瓦的？阿老哥乌达瓦的，应该是为啥呢？人家家也多嘛，所以我拿的跟着你朋友也难玩嘞，没也难玩啦。这边你看到嘛都，应该是人家现在人家。我拿的跟着那边看着，如今家庭把的皮要推，人白嘛，阿苗叔那边看着也没收到，人家那边心情没修了。哎，阿里心情细节人他们那个，古白要往酒家家门抽一老叔，人家人叔刚叔阿苗叔那边说的，人家现在一个没有想了。那边看着帮助点白，第二个看着走嘞。人家帮助的白的那个人心中的那边 ，no， 哎，人家帮助的那边说的人家个刚说描述，哎，心中人中们说的那边说的强大度强大面积，人家的一年也谈那一多多，家境嘛的培养出人，甚至人家面个要就这样呗，说的顶那把个干嘛这个家娘，人家要的就这样呗。人家把个话嘞，干嘛这个家娘人家昂嘞，就在家呗，表家吧，干嘛这个家娘就在家呀呗？人家把个，哎，那有那把人家家昂嘞呗，就在家呗，就那那把人家昂嘞呗，就在家呗，都那把个不带着都把人家昂嘞，都那把个喏。不得咋怎么把人家也昂来呗，就这样呗。然后人家把干这个码头，乌地也不一样，人家昂来呗，就这样呗。然后俺那把干第三年，人家昂来呗。他说你看这码头，这都那边没有没啥家嘛，要就这样呗。人家个这钱啦，俺把啦，干嘛这个的？你不嘛自己人家，有俺那爸爸嘛自己。不得咋都把皮匠求教不嘛地难的人家，屋里啊我也皮皮不嘛地难的人家，地啥不嘛地难的，人家个不能玩嘞。
哎，对，林子俺娃的，一我妈家家们，所以每年过年，也与新手、人手、刚手、苗手、全杂手，一般全杂也很忙的，没也耽误了。下面就住二楼，南边的银行就在亚马嘎的天啦，干嘛这个店娘林啦？哎，干嘛这个店娘林是哪个？刚拿了一高度杯嘛，出点有你呀没？没刚拿了一嘛高度杯的，出来过来呗。干呢？酒杯是咋过来呗？哎，刚拿了一高度杯嘛，没刚拿了一嘛高度杯嘛。干呢？酒杯是也出点你阿伯，咋个有你家嘛？所以阿达干嘛这个店娘人家也发威，没要啦。这边不叫发展，反正培养部嘛，有你家的；培养部嘛，有你家的；咱家部嘛，有你家的；没有谁家的吧，部嘛，有你家的；让咱家伢也部嘛，培养新伢也部嘛。哎，咱这恰巧有你家的，干嘛这个家娘稀溜了？这不叫发展，反正干嘛这个家娘人家稀溜大嘞，培养的呀。咱家部嘛，那边有你家，没把谁家的嘛，部嘛的有你家。杨三哥伯妈在用你家，好啦，培养伯妈在用你家，一个都用你无锡家的，干嘛这个家娘连带压他路吧？咱们这都也等等嘛，刚才录音，刚才录音，没刚才录音，没刚才录音，没录用你家的，干嘛这个家娘连带压家他的，没把谁家的嘛接受，不都接受的？我也没跟拍给接受前面那个，我也打动一个。前天约要来，前天约要来来看嘛。第二个金牛也没，第二个金牛也没，单搞金牛也没，怎么没有啦？刚才录音刚录被没录没骂他，嘛刚才录音嘛刚录被没录没骂他，录怎么没有啦？一一个都没把这个的，准备其他的嘛这个的，准备叫多叫打东西嘛。哦，俺都的如果嘛。高家老人高就压马呗，嘛高家老人嘛高就压马呗，啊，江干都人就压马呗，就叫你咋的干嘛这个的，年龄没压好啦。他们就说阿龙干嘛这个的，年龄压压他的，骨头但压他了，没把谁阿他妈接受教压他了。他不白了啦。在他们高米一个手没法谁啊他妈接受叫干嘛这个家娘人家们抽烟他在我就敢提起谁把我本来应该有卖家们然后干嘛这个家娘人家家们抽烟他在我就敢提起谁把我本来有啦他在我就敢提起谁把的那天天啊就这样被干净的就没媳妇就要没用喏学习不着见的就没媳妇今天不着见的就没媳妇刚才干嘛刚才干嘛媳妇刚才比的刚才比嘛好吧嘛刚才比的嘛刚才比嘛好吧刚才比我刚才嘛刚才比我刚才干到底刚才嘛刚才比嘛好吧啊配接受嘛媳妇啊没接受嘛媳妇就牛牛牛娃的乱你家的哎呀他的温度感这里就可怕了咱们干嘛这个家娘啊明白压在心卡干了干啥位哎呀他的温度感这里是的有嘛谁挖过没被拿回来但没把谁他妈接受讲的哦哎不打把他们看恰恰不够的嘛如果要不要娘多来大的男的就没就娘多来呗干嘛这个娘娘啊对比着没事哦就就所以他的我就看这些谁把他爸爸有没家家的哎他的恰恰了干嘛这个娘娘你没要下路啦这不叫发达的一个废话谁啊咱们接受叫干嘛这个大家人家家的对就这样被干你的就是这种没用了你要不要收进奶奶收进的就是这种没用了刚才老人告诉别人嘛刚才老人嘛告诉别人这个没用你有了陪妈接受世界陪妈接受世界就没用你有了一部分的话也那部分的那部分的来也一部分的就没有你了杨三阿里也不嘛培养新面也不嘛那边没有你了哎呀干嘛这个大娘林雅静也接受谢谢啦一个都没把谁啊咱们接受着干嘛这个大娘林雅静嘛所以把这些谁把别人来咱这我都干这些谁吧把谁把嘞咱的无数个给你谁把过本来呢好了
干嘛这个大娘压紧着有骂你的路边那边怎么没有男的他在围住个地址车把白男的有骂压没 OK 啦这边你看什么对的我看嘛没把谁啊的嘛接触着南北的把林压他们嘞干嘛这个大娘呢当年那把林压把嘞有男的把我妈面来的林林娘过那林大伯你那把卡他拉有男的把我妈妈面来啦喂有男的把我妈妈面来的娘家有男的把我妈的卡都妈面来的林大伯那爱的林大来不要我也没有啦喂妙手那把我拿的跟着那把我昨天下去把的飘出来有娘的爸爸妈诶有妈那么地下的人人娘要不了有没有啦这位你的爸爸有妈那么地下的人人娘人娘人娘要不了也就是说的我的妈妈的地干嘛这个大娘人家要不了娘的那位有妈那妈妈不地下的在家要提起标爸爸了标爸爸คนเดียวก็มาตั้งแต่ยังเด็กก็มีก็มีอะไรแบบงาเลี้ยงงาอย่างแบบตัวเลี้ยงตัวอย่างแบบอีว่างาก็เนี่ยเลี้ยงนะว่างาแบบก็จะขันสายมาแบบสุดเดียวกันสิ่งนี้ที่ดอเที่ยวปีบ้ามาละเดียวเดียวเนาะแบบก็มาตั้งแต่ยังเลี้ยงยาอยู่เนี่ยเที่ยวกันไม่เปลี่ยนตัวจากที่นั่นมาค่ะแต่ถ้าเลี้ยงยาอยู่ใจมาละยังงาเลี้ยงยาอยู่ใจมาละพอที่นับไปก็ยกนับมาอามันก็มีแต่เลี้ยงยังยาวจุดยามาสุดแก่ที่กันมาดูอ๋อกูเข้ามาที่อากูนั่นจะตัดที่อภิโยอาบีอยากจะไปไม่มาไปที่กันไปที่กันมาไปไม่อยากเอาละแต่ก็ต้องมุ่งที่ที่สานีอาบีอยากจะทำว่าเฮียแต่มาจากที่สานีอาบีอ๋อที่อากูนั่นจะตัดที่แก่อยากจะที่ละไม่อยากที่ละขนาดงาบาละไปขันธ์งาบากาบาดีเลยอยู่ไปขันธ์ไอ้ดากาบางาบาไอ้ดิขันธ์งาบากูช่วยชาติยุบเนนั่นละอยู่ไปขันธ์กาอยู่เดียอยู่ไปขันธ์กาแกเนี่ยขันธ์ลีบากานั่นเดียเราไปขันธ์งาบาโกช่วยติชาลายุ่งแน่นแน่ละเราไปเดียวกันนั่นนี่จะได้จริงอาบุญจอมเอซุยยาวจ้าติละไม่มาติละยุ่งแน่นแน่ละนามิสาอยู่บิสาอิจาติติชาโตนามิสาอยู่บิสาอิจาติติชาโตอิจาโลกาตมิอิโลกาไนติชาโตอมังกาติชาโตอมังกาอาภิเนามิสานันติยาติละกองอยู่บินซาอยู่เตียจีเลยก็อาทิชิวาเดอีโลกามาอมาอาบิยมนันนภาตาชิยาวาอยากจะไม่มาสุจาอภิโยเวตะเกยซะอมาอาบิตะเกยชิยากะติชาลายุเนนันลานามิสาอยู่บินซาอิจาติติสาโตอิจาโลกะตะเวอีโลกะ၌ติสาโตอมังกะอาภิเนามิสานันติละกองอยู่บินซายุติละกองอาทิชิวาเดတော်ကားလုံးမှာအမှန်ရှိကြသည်ယောက်ျားမိမညပြမလာယုံနေနားလားယုံနေနားပါဗျာ။ဒါပေမဲ့တရားနာနေကြသည်ဘာနဲ့ပါလဲယုံနေနားပါဗျာ။တရားနာခြင်းမူကနန္တရားတရားနာနေကြကယုံနေနားပါဗျာ။ဖြေးခြင်းမူကနန္တရားလက်လက်ဖြေးရကယုံနေနားပါဗျာ။တရားထိုင်ခြင်းမူကနန္တရားတရားထိုင်နေကြကယုံနေနားပါဗျာ။စားခြင်းနာကနန္တရားသာနေသာကသုတိယပဲဆိုကြည့်ရအောင်တွားလိုရလိုတွားလိုရလိုထိုင်နေလိုထိုင်နေလိုအိလိုစိတ်ဟုသည်အိလိုစိတ်ဟုသည်တွားလိုရလိုထိုင်နေလိုထိုင်နေလိုအိလိုစိတ်ဟုသည်အိလိုစိတ်ဟုသည်စိတ်ချဖြစ်သောစိတ်ချဖြစ်သောသဝါယောသဝါယောနှံသောကိုဝဲပြည့်စိတ်ကြောက်ဖြစ်သောစိတ်ကြောက်ဖြစ်သောသဝါယောသဝါယောနှံသောကိုယ်ဝဲပြည့်နှံသောကိုယ်ဝဲပြည့်ဝါယောပြည့်သောဝါယောပြည့်သောရုပ်တော်သွားပြီဤပုဂ္ဂိုလ်မသွားငါမသွားရုပ်သွားဉာဏ်ဖြင့်သည်
他们抓住的压住的杀住的爱住的抓的压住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 的抓住的压住的杀住的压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 住的这家皮子我要打这个这个路边上端的看嘛抓紧拉紧杀紧倒紧杀一件母鸭的皮薄们老了他们抓的拉的杀的倒的是他家了有年难了有年难吧呗喏他应该是他的有年难呗抓的抓的呗杀的抓的呗一个就有那些模样有那些老路没地道哪个抓的哪个杀的哪个爱的哪个看的哪个是个表的路有妈的妈妈妈皮甲路大的这个呀这几皮啊啦哇这边这个呀这几表比较没娘夫娘地方我昨天家庭把这皮啊所以那那把地啊把这家啦有那那把地啊把啦有那那把地啊把啦哎呦慢难慢看到阿爸妈妈的人在家要得几个没标吧标吧吗啦标吧那边有个人的有那么忙碰过大家为啥我被夸被有那么的慢感谢的有那么的慢感谢的抓紧不敢难的呀抓大家有的呀杀紧不敢难的呀杀大家有的呀这样难的不敢难的呀这样难的呀这样难的呀一个就快家我也帮你别来叫就给你爱娘那个那边哦俺也在那嘛有男的娃的满感细胞啦有男的娃的满感细胞啦满细也有男的娃骨满感地界天家干了干啥鱼俺抓的俺拉的俺杀的俺太太摔的细胞我们啦因为那个俺熬啥么摔的天家干了干啥鱼在家呀得去标不标羡慕啦这边有男的八个妈妈面前请他跟那个三位把这题表妹你不要站在这条路嘛被你把不得的这个这题表妹在这条路了有男的八个妈妈面前人家抓住了有男的八个妈有男的八个妈妈面前的人林娘林阳也抓住他人这个也得几个娃娃吧好啦这边这个的话对这个话嘛干嘛这个叫娘林林也抓住哪有那爸爸妈妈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 这家都把教育过妈妈定在的年龄然后就这样没收到这个妈妈不这家都把收到这看了教育就为了教育就把为了那么这个妈妈定在把国际买水这看了教育了定在把国际买水这看了就了那么就不要去看为啥不是啊定在了定在了不是啊咱们为啥个叫丁卡拉个就这个丁卡拉的他的那个股套牌出现丁卡拉个叫为人个就喏一个都叫就三比较三十么多少的咱们这个马路别家东把出来其他啦叫呢就啦咱们叫这个是满干么的叫这个是满干么名言这几个就把我们啦咱们要给面子咱们也要加倍没办法各个外大多为了表你家大家怎么的自杀你阿平表你家大吧不得是啊都不把你阿平表完所以家大家的就啦为了家的就来收到要给面阿龙的人类比较不好的后果为啥欧洲为啥强强为啥欧洲比不怕强大压压压叫干净看那点我就在给欧洲人类比较不好干嘛呢为啥欧洲为啥强呀为啥欧洲一不过强大压压压叫干净卡里干净卡里就在给多叫干净卡里比谁啊为年难有大家有那大家有那报应办阿爸还得看到阿爸干嘛这事啊
哦，都怪这张，看到我话就路路报答了，讲叫报答了。那边讲的也叫，就的也不话的，是的。真那把怪，怎么的也这啥，讲的也叫，那那把怪，都怪这张，就的也不报了。这个你那把怪，都怪这张，就的也也不也伢都来呗。是啊，刚才我讲不报这张么的耶，过也是的，都怪这张，看到不嘛？但那那边看见没？五百单的说上家没？好了。干嘛不完呢？就在家边我们吹，就这个叫家的边边没包括烟雾了，包括没烟那干嘛在家也没了，就外边也没了。那边不知道怎么办，你也别急嘛，所以哦，都住阿龙的，咱家不完都干嘛？龙那边嘛皮开啥呗啦，叫你就呗啦。叫你就爸呗，叫家没爸爸，没爸没爸爸，不过在家来呗。哦，这老家老妈，老伯那边的妈喂，老表家家的表家家娘多嘞，蛮几万岁，不在家中吧？你也别几万岁，叫你就在西湾啦，啊，叫你就在西湾啦，老蛮干的耶，俺在干一个，自己吃饭嘞，不白难话嘞，好啦，有娘老家的面的，有娘老家的不面糊，有娘老家的熟悉的，有娘老家的熟没几步路有家的，俺在干一个，自己吃饭嘞，不辛苦啦。是然后啦，俺在干一干，对子些吧。有那老家的买的，把对子，哒哒哒对子。有那老家的没买物，好些哒对子。啊，陕西的俺在干一干，对子些吧，我来办，没办难物啦，办难难哦。咱们要给面子，不得咋弄吧？啊，讲的呀，就的呀，不嘛，人民心不就人家多么催？俺在干一干，对子些吧，我来办难的，对，办一个背不背？被抓比你哦，马哥妈咪家啦，干嘛这个家娘人家也把自己钱把分来没？那个他妈一句话，把自己钱把分来没？家家我就把自己钱吧，喏，你有那把五毛九百两百，满干的人把自己白买，再干下再去，人家中午把皮匠求着的人把自己白买，俺再干一个自己钱把白买。那个人家阿伯白不麻呗，喏，那人家把个八零嘞，屋里阿伯也娘嘞，啊，皮皮个民说奶奶娘零不喏，咱们人家把个啊皮皮一年吃过最民奶奶娘零要呢，就在家也没，说的哦，要给娘的，明年过年的帮我六斤家斤把的皮下水，这几天的白有那到明年过年的帮我们养两地吧，七个没喜欢的人喏。哎，要给苗子，再讲这几个白白奶白奶，再在我这个这几十八个白白奶白奶，俺再讲一个这几十八个白白奶白奶，每年过年没压力不？知道不啦？这天早了，皮皮没冲的多啦。那边皮皮没冲的多的，天早了，皮皮没蒙的多啦。皮皮没蒙的多的，天早了，皮皮没棉的多啦。咱们要给伢也看看俺爸的，每天伢也是干嘛啦？撇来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 撇你爸的，多人来撇你家呗，三人来，一年人来呗，我说的伢子嘛，哪年人来呗？我看到俺爸的话吧，个就过几把，就过几把，就我撇撇把呗，就撇撇没在，再再再再撇撇过撇你爸的，就到要给伢面家伢也啦，没面糊。明白了，哎呀，把个红茶留嘞。我第二的嘛，那你这嘛，他嘛，我看着我嘛，皮皮个，明明的五十个，为啥个碰了一个？阿龙你干嘛的？第二拿的干嘛？我看着俺爸他爸爸也不嘛，皮皮明白了。哦，那个明白的，这个原因明白了。啊，咱老么辛苦了，有点多呗。啊，老你干什么的？看咱俺爸怎么把衣服嘛，皮子薄，别的薄，棉夹子啦。记忆棉麻的皮啊，啊，我说没正常的物皮啊，先不要第二个问，那你要把这些皮啊包了。咱们够看咱姑娘的地方，就跟底下棉麻啦，皮边棉麻啦。有过季节，年过季节，岁过季节呗。要说别个，再不会等看那一张，
ตะเวตะกาละทุกข์ตะเวตะมานัตตะขันธะ 5 ဖြစ်ပြမမြန်ကိုယ့်ရဲ့ညံမမဝိဇာကဖုံးတာလို့လားဖြစ်ပြပါဘုရားဖြစ်ပြမမြန်ကိုယ့်ရဲ့ညံမမဝိဇာကဖုံးွယ်လို့ဒါရင်ခန္ဓာ၅ပါးကဖြစ်ပြပြညာတော်လဲဖြစ်ပြကိုမမြန်တာပါခန္ဓာ၅ပါးကဖြစ်ပြမပြလို့မဟုတ်ကိုယ့်ရဲ့ညံမမဘာကဖုံးတာလဲဖြစ်ပြပါဘုရားဒါပေမဲ့အဲ့ဒီညံမမဖုံးွယ်ထားတဲ့ဝိဇာကိုခွာပြီးကြည့်လိုက်မှဆိုရင် ကိုယ့်ရဲ့ခန္ဓာ၅ပါးသဘောပါကဖြစ်လိုက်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 အဟောင်းတို့အတိတ်ဘောတန်တကြီးဆက်စားပြီးချိန်မှမဲ့တော့ထက်ခါထက်ခါဖြစ်ပြနေတဲ့ဖြစ်ပြသဘောကိုယ်တော်မြင်ရမှာဆိုရင်ဖြစ်ပြဘုံမှာဖုံးကွယ်ထားတဲ့ဝိဇ္ဇာကွာဟောတခြားလားရထာဝုဒညာရပါလားရပါပါဘုရားဒါပေမဲ့ဖြစ်ပြနေတဲ့အချိန်ကကလကစားပြီးရထာဝုဒညာအမြင်မှရကြပါပြီရထာဝုဒညာအမြင်မှရတဲ့အချိန်
ဝတ္တဗံအရှင်တို့ရောက်ကြပါပြီ ဝန်စားစရာမကောင်းလား အားလုံးဒီကဓမ္မတွေခန္ဓာငါးပါးတပါးပါးရဲ့ပုံမှာဖြစ်ပြမြဲအချိန်ကာလကစားပြီးရထဝိညာဉ်ရပြီနော်ရတဲ့အချိန်ကာလကစားပြီးအယူကံဘဝပြောင်းသွားဟုတ်လားသုလာသောတပန်ကလျာဏပုရုဇဉ်အဆင့်ရောက်သွားဟုတ်လားသောတော်ရောက်ကိမြတ်ကဖြစ်ပြမြေုံများအမရပဲနဲ့ဆက်ခါဆက်ခါချိန်မမြောက်စွာရှုမှတ်ပြကြမယ်ဆိုရင်ဩဘေယုတ်ဘန္တာဘေခန္တာမဆိုတခြားလားဒုက္ခသစ္စာလားဒုက္ခသစ္စာပါဘုရားအဲရုပ်ပေါ်မှာဘယ်ဖြစ်ဖြစ်နာမ်ပေါ်မှာဘယ်ဖြစ်ဖြစ်ဖြစ်ပြခေါ်တဲ့ဒုက္ခသစ္စာကိုတွေ့ကြမြင်တဲ့သိကြချိန်ကာကလကစားပြီးငဏပါသစ္စာကိုမမြင်အောင်ဖုံးကွယ်တဲ့ဟုတ်လားအဝိဇ္ဇာလည်းပဲကင်းပြောက်သွားပါပြီသစ္စာသိနိုင်တဲ့ဝိဇ္ဇာဉာဏ်ပေါ်ပါပြီမပေါ်ဘူးလားခန္ဓာငါးပါးတပါးပါရဲ့ပုံမှာဖြစ်ပြမြဲအချိန်ကာလကစားပြီးကဲဖြစ်ပြသည်ဘာသစ္စာဒါပေမဲ့ဖြစ်ပြမြင်တဲ့အချိန်ကာလကစားပြီးဒုက္ခသစ္စာကိုလည်းမြင်ပြီးလို့မဆိုနိုင်ဘူးလားဟေးဒုက္ခသစ္စာမြင်တဲ့အချိန်ကာလကစားပြီးဝိဇ္ဇာဉာဏ်အလင်းကျပေါ်လာတော့ကြောင်းဒီခန္ဓာငါးပါးတပါးပါရဲ့ပုံမှာဖြစ်ပြမြင်ဖြစ်ပြမို့ဖြစ်ပြဒုက္ခသာတကယ်ဆုံးသွားမယ်ဆိုရင်ကဲသောတာပတ္တိမညာဖွညာမရနိုင်ဘူးလားဒီဆက်ကဆက်ကရှုမှတ်ပြကြမယ်ဆိုရင်တကယ်လားကအနာကယန္တာကောမဖြစ်နိုင်ဘူးလားဖြစ်နိုင်ပါဘူးဒီယန္တာဘဝရောက်သွားရင်အာလောလိပ္ပာကင်းစင်ကွာ၍ကိလေသာခတ်တဲ့အင်းရင်းသွားတော့ကြောင့်ဤဝဤခန္ဓာဆုံးပြကြခါမှာကဲဥနာတိကင်းတဲ့ဥနာတိမရှိရဲ့အချမ်းသာဆုံးအလင်းသာအရှိဆုံးနိဗ္ဗာန်ချမ်းသာမရနိုင်ဘူးလားဒါပဲအလင်းပိုင်မှချမ်းသာရာအလင်းပိုင်မှဒါပဲအလင်းပိုင်မှချမ်းသာရာရမှာဖြစ်တော့ကြောင်းဝိဇ္ဇာညာခေါ်တဲ့အလင်းသာရအောင်ကျင့်ကြံကြိုးစားပွားများကြပါဆုတတိုက်တွန်းပါတယ်နော်ရှင်းတော့ရှင်းကြလားရှင်းပါပြီဒါပဲဝိဇ္ဇာညာအလင်းသာရအောင်ကြိုးစားသွားတဲ့အတွေ့ဒီဘဝမှာအတော်လေးပြကင်းစေကွာပြီးရဟန္တာဘဝရောက်သွားတာဒီမနေ့ကဟောခဲ့တယ်မာဘုံဓမ္မတုတ်တံမောခဲ့ပြီလားမဟာဗုဒ္ဓမတုတ်တံမှာခေါင်းဆောင်ယံကဆက်စောပြာသံပါမှာအမေးဖြစ်လုံးပြီးတော့မေးတဲ့ဖြစ်တဲ့အခါမှာနောက်ဆုံးတပိဇ္ဇဗယံတော်ပေါင်း60တည်းအရင်းသာအစစ်မှရရှိပြီးအတော်လေးပြကိစ္စကွာယူကဲ့ယံသာဘုရားရောက်မသွားဘူးလားယံတော်ပေါင်း60ယံသာဘုရားရောက်လာသည်တခြားကြောင့်ရောက်လာသလားဝိဇ္ဇာညာအရင်းသာရလို့ရောက်သွားသလားဘယ်ပဏိကဝိတုကြောင့်မဆုံးသေးတဲ့အတွက်ဆက်ပြီးပြောကြပါစို့နော်ရန္တာယံကမိပါတဲ့အစကနည်းနည်းပြန်ပြောပြပါမယ်အရှင်ဘုရားအရှင်ဘုရားဥပါဒနာခန္ဓာ၅ပါးဆိုတာယူပုပါဒနာခန္ဓာဝေဒနုပါဒနာခန္ဓာတဉ္စုပါဒနာခန္ဓာသင်္ခါရုပါဒနာခန္ဓာဝိညာဉ်ုပါဒနာခန္ဓာဆိုရဲအင်း၅ပါးကိုဆိုပါသလားဘုရားလို့မေးတော့ဘုရားကဘယ်နဲ့ဖြေဟုတ်တယ်ဟေမဖြေဘူးလားဖြေပါဘူးဟောဒီကရန္တာယံကမှလာပါအရှင်ဘုရားအဲ့ဒီဥပါဒနာခန္ဓာ၅ပါးဒီဘာကြောင့်ဖြေရပါတယ်ဘုရားလို့မမေးဘူးလားဘုရားဖရာကဘယ်လိုဖြေသန္တာမူလကသန္တာမူလကသန္တာတဏှာကြောင့်ဖြေရလားဥပါဒနာခန္ဓာ၅ပါးဒီဘာကြောင့်ဖြေ
Dawa yogi mea tanda ma shi ye upadana khanda ngava de lulu pitala tana chanta javla. Dibwa ka phong chanta bhuva chanta su daumi tana chanta na kutu kamu piyuke ra uva ma tacha ya dala upadana khanda ngava ya dala. Dawa upadana khanda ngava de lulu pitala tana chanta javla. ยังยังยังก็มาได้ว่าเช่นเดียวทุกอุปาทานที่ได้เรียนทุกปิสุปาทานนักขันธ์ที่พิบัติแล้วเพียปิสุปาทานนักขันธ์จึงมีอุปาทานเพียงในพิบัติแล้วเพียไม่รู้ละเจ้าสอบยากยันเดอุปายันเดอุปาทานที่ได้เรียนอุปาทานนักขันธ์ไม่รู้ปะอุปาทานที่ได้เรียนปิสุปาทานนักขันธ์ไม่รู้ปะปิสุปาทานนักขันธ์ก็จึงมีอุปาทานเลิกไปไม่เพียงในวะเข้าใจละ ยังเดทุกอุปาทานลีบาดีทุกปิสุปาทานนักขันธ์ไม่รู้ปะเข้าบ้างละปิสุปาทานนักขันธ์ก็จึงมีอุปาทานเลิกไปไม่เพียงในวะเพียงในวะละมันก็อุปาทานนักขันธ์งาบะพุมาชันดายากาพิโรธาเลยอุปาทานพิยาลาวะเฮ้ยละจำเป็นจุดูเลิกไปกูขันธ์ได้พุมาแต่นาชันดานเนี่ยอุปาทานพิณิจาวะเดไม่พิวละฮัลโหลที่การจะมาดูกูขันธ์กูขินจาเดอุปาทานเว กูได้ไปกูเข้าใจได้อุปาทานไปเนาะจะเป็นกูเข้าใจบ่มาพิเศษกูได้กูจะมีบ่มาพิเศษแต่น่าสนใจเนี่ยเข้าใจบ่มีอย่างไรยินดีจะมาช่วยอะไรจะเข้าใจอุปาทานละจะเป็นอุปาทานที่ลูกพิจารณาเข้มไม่ลูกพิจารณาจะเป็นอุปาทานที่มาช่วยอุปาทานกับสมุทัยที่สามอุปาทานก็ ยามากะทุกขะติสสายามากะทุกขะติสสาครับเป็นขะมะโตทุกขะขะเตชุญญิจินบะอิพะยะโซยะลุลุโทมาละอุปาทานเปมะโทมาละอุปาทานเปมะโทมาละอุปาทานเปสิจินกูขันธะเลกูไม่เคยเนี่ยถ้าจะมีขันธะเลยไม่เคยดิสิดิสิยาเลยไม่เคยอุปาทานไม่ผิดบะไม่เคย อุปาทานไม่ผิดอุปาทานปิสุปาทานนักขันธ์ไม่อยากโทษบาไม่อยากเหงื่อไม่อยากเย็นแต่เป็นปิสุปาทานนักขันธ์เจ้าเนี่ยมีอุปาทานไม่ใช่ยาขันธ์งาบาไม่ใช่ยาในบางโลกีขึ้นมือได้เชื่อบาเจนามือได้เชื่อว่ามันเนาะไปยามันเนาะไม่ไปยาอุตส่าห์ถ้าเขียนจะไปเขียนสวยเกินยุ่งเกี่ยวกับการจะเขียนถ้าจะอุปาทานละอ๋อ ลูกแดงขันธ์งาบะพุมาอุปาทานสี่อะไรขันธ์ไม่ยาเดชุดอย่างนี้ยังกับพี่เดชเห็นไหมยาลูกแดงลูกแดงขันธ์งาบะพุมาเฮ้ยล่ะขันธ์ไม่จ้าจินาจ้าบาดเดียพี่ยาตายาสมัยจ้าบาดเดียพี่ยาจะเป็นลูกแดงขันธ์งาบะพุมาขันธ์ไม่ยาทุกเจ้าเจ้าเนี่ยเดียวเขียนมุจินามุจิพิชิมุจิจูบาตลาพี่ยาไม่รู้ละรู้กันเป็นสอบยากะไม่ดูเหี้ยทุกเจ้ากะ โอ้งาเดียวว่าอีกขันธ์สมิจฉาการมาเส้นสายบาลุยสุดยอดเลยชุดูกาชันตาญาบาลุยสุดยอดละชุดูกาฟ้าดินยาเก้าบาลุยสุดยอดละชุดูกาเสนาเก้าเนี่ยดูพิยาบาลุยมาดาวละชุดูกาสี่กองสี่เนี่ยดูพิยาบาลุยสุดยอดละแล้วอีเดียบาลุยเนี่ยงาญาชาวยาชีเป็นชาวตัวเนี่ยจริงจังไม่สวยงาญาชีบาลังงาไม่ละ ที่นับว่าก็เส้นสายเนี่ยดูเด็ดที่นับว่าก็ญาติญาติเก่าเนี่ยดูที่นับว่าก็เสด็จนาเก่าเนี่ยดูงานนับว่าก็เสด็จเก่าสี่เนี่ยดูงานมีอยู่เนาะดูอุ้ยงานยาชาวยาคนยาชีพเป็นชิญญาตัวเลยยิ่งชมไม่สวยญาติญาติบาลังงานมีอยู่ละได้ยินเนี่ยดูเย่ชันได้ยินเนี่ยดูเย่มาที่นี่เก่าเนี่ยดูเย่ ศีลนาเก้าเนี่ยตัวเย่ป้ามันจะว่าตีเนี่ยตัวเย่งามอยู่ที่งามอยู่เด็กแก่สิกาอีกาเป็นมิวเอกาเลยสิกาอีกย่อยาจะมาเป็นมิวซาสิกาเลยฉันจะยินเนี่ยมิวซาสิกาบ่เพียเดี๋ยวไม่ยินเป็นมิวซาสิกาเลยใจเนี่ยมิวซาสิกาบ่เพียเพราะฉะนั้นจะวิธีอาบุบาสละยินเนี่ยตัวมีอะไรบ่มิวจะมีอะไรบ่เพียวิธีอาบุบาปุจุกามีอะ เจเจก็อยากทำเอาอีเดียบุญมาเป็นมิวสากามีอาได้ยินเนี่ยดูมิวสากามีอาเดี๋ยวจะชันได้ยากาเป็นชันได้ยากาพี่ยินอุปาทานพี่เม
ဥပါဒါဖြစ်ရင်ခန္ဓာငါးပါးပြန်ရအောင်မယ်။ဒါပေမဲ့ဒီကမှာတို့ဤဘဝဤခန္ဓာဆုံးပြီးကြအခါမှာဘယုတ်ဘယ်နာဘယ်ခန္ဓာမှပြောင်းပြရခြင်းမဟုတ်ဖေယားခန္ဓာငါးပါးချုပ်ရနိဗ္ဗာန်ကိုလိုချင်ကြခြင်းပါတဲ့ဖေယားဆိုရင်မလှခြင်းနဲ့။လှခြင်းလေးလား။လှခြင်းဥပါဒါပဲ။လှခြင်းရင်ဥပါဒါဘာသစ္စာအမှုတရားသစ္စာလွဲကုန်ပြီလွဲကုန်ပြီသာရင်နာပါလေဥပါဒံဥပါဒံဘာသစ္စာဟိတ်ပါရောက်တောင်းလာဒုက္ခရောက်တောင်းလာဒါပေဘုရားဒီခိင်္ဂဝါလို့သဲသူမကပွင့်ခဲ့ညာတော်တဲ့သူတို့နိဗ္ဗာန်ရောက်ဖဲနေအေးကြိုက်ခဲသာတိတခြားကြောက်လာသာရင်တဲ့သူများလို့လားတော့မလှခြင်းပါနဲ့ရောဖြည့်ပြည့်ပြီးရောရှိကြပါတော့ဟုတ်လားလေရကြီးရောက်သွားပြီနော်နောက်ဆက်ပြီးတော့ရဟန္တာရံကမိဘနဲ့ရှင်ဗျာတက်ကာယဒိဋ္ဌိဖြစ်ရသာဒီဘာကြောင့်ဖြစ်ရပါသလဲဖေဟာမမေးဘူးလားမေးပါဘူးရဟန္တာရံကမေးရဲ့ရှင်ဗျာလောကသူသားများတက်ကာယဒိဋ္ဌိဖြစ်ရတယ်ဖြစ်ရတယ်ဆိုတာဘာကြောင့်ဖြစ်ရပါသလဲဖေဟာအမှန်တရားမှတ်သားစရာကောင်းတယ်နော်တက်ကာယဒိဋ္ဌိဖြစ်ရသာဒီဘာကြောင့်ဖြစ်ရပါသလဲဖေဟာလို့ရဟန္တာရံကမေးတော့ဖေဟာရှင်ကယံဤလောကမှာအကြံမျိုးမရှိရဲ့ဟုတ်လားဒီအကြံမျိုးမရှိရဲ့အန္တဘာလပုဇင်ပုဂ္ဂိုလ်များသည်ယုတ်ပေါ်လည်းပဲယုံမမသိပဲနဲ့ငါလို့ဆွဲရတယ်ဟုတ်လားဝေဒနာပေါ်လည်းပဲဝေဒနာမှမသိပဲနဲ့ငါရဲ့လို့အင်းညာပေါ်လည်းပဲငါလို့သင်္ခါရပေါ်လည်းပဲငါလို့ဝိညာဉ်ပေါ်လည်းပဲငါလို့ဒါပေမဲ့အကြံမျိုးမရှိရဲ့အတိလေးမှဉာဏ်ပညာမရှိရဲ့ဉာဏ်ရဲ့လို့မရှိရဲ့ကုလိုရှင်များသည်ခန္ဓာငါးပါးတပါးပေါ်တဲ့အခါမှာဩခန္ဓာငါးပါးပဲလို့မသိတဲ့အတွေ့ငါပဲငါပဲငါပဲလို့သွားပြီးကြဆွဲယူမိလို့ဒါလည်းတက္ကရာဒိဋ္ဌိဖြစ်ရတာပါဟုတ်လားဒါပေမဲ့တက္ကရာဒိဋ္ဌိဖြစ်ရတာဒီတခြားသောဖြစ်ရတာလားငါဆွဲဆွဲမိလို့လားအကြံမျိုးမရှိတော့တရားကိုမနာကြတော့ဘုဒ္ဓတာမရှိတော့ရုပ်ပေါ်လည်းယုံမှမသိဘူးငါလို့ဆွဲမိရပဲနာဘောလည်းပဲနာမမသိဘူးငါလို့စွဲမိတာပဲစွဲတော့ဗာဒိတ်ကြီးဖြစ်ဒါပေခန္ဓာငါးပါးကသက်กายာတရားခန္ဓာငါးပါးကငါတို့ထင်တာကဒိတ်ကြီးခန္ဓာငါးပါးကငါတို့ထင်တာကဒါပေခန္ဓာငါးပါးသက်กายာတရားကဘယ်သူမှမရှိတယ်ရှိပင်ရှိ냐တော့လည်းပဲအဲ့ဒီထင်ရှားရှိတဲ့ခန္ဓာငါးပါးပုံမှာခန္ဓာငါးပါးပဲလူမကြည့်ပဲနဲ့ငါသူတို့ဘယောက်ျားမိမှာဆွဲမိလို့ဒါလဲတက္ကရာဒိဋ္ဌိဖြစ်ရတာပါမဆွဲရင်ဖြစ်ပါမလားဖြစ်ပါဘူးဗျာဒါပေရန်တာရန်ကမှလာပါရှင်ဗျာတက္ကရာဒိဋ္ဌိပြုတ်တယ်ဆိုတာဘယ်လိုမှပြုတ်ပါတယ်ဖေဟာဆက်မချဘူးလားဖြစ်ပါဘူးဗျာရန်တဲ့တက္ကရာဒိဋ္ဌိပြုတ်တယ်ဆိုတာရုပ်ကိုယူမှတည်ရဲ့တက္ကရာဒိဋ္ဌိပြုတ်ပြီနာမ်ကိုနာမတည်ရဲ့စိတ်ကိုစိတ်မတည်ရဲ့ဒါပေအရှိကိုအရှိတန်းသိရင်ယောင်ယောဂီများရဲ့သံသမာကဲအမှန်ရှိတာကယောက်ျားမိမလားခန္ဓာငါးပါးလားဩခန္ဓာငါးပါးကိုခန္ဓာငါးပါးပဲလို့သိနေသာသည်အမှားသိလားအမှန်သိလားအမှန်သိကတခြားလားသမ္မာဒိဋ္ဌိလားဒါပေအပေတကပိတ်ရှင်သက်ကာယနဲ့မိစ္ဆာဒိဋ္ဌိနဲ့မတွဲနဲ့သက်ကာယနဲ့သမ္မာဒိဋ္ဌိနဲ့တွဲပါရှင်းမလားအပေဒကပိဝိသိဗ္ဗချမ်းသာလူရင်သက်ကာယနဲ့မိစ္ဆာဒိဋ္ဌိနဲ့မတွဲနဲ့သက်ကာယနဲ့သမ္မာဒိဋ္ဌိနဲ့သာဝဲရမယ်ဒါပေအတွဲမှန်ရင်ဘာဒိဋ္ဌိပြုတ်မယ်အတွဲမှန်ရင်တော့သက်ကာယဒိဋ္ဌိဖြစ်မယ်ဒါပေအတွဲမှန်မှုဒီအမနာမှာကြောက်เสียကောင်းတယ်ဒါကြောင့်အတွဲမမကြစီပဲနဲ့ရုပ်ပေါ်ရင်ယုံမသိပါနံပေါ်ရင်နမတိပါဤကဲ့သို့သိရင်သက္ကာယတဲ့သမာဓိတ္တိညာတွဲပြီးအတွဲဖန်သွားတော့ကြောင့်တခြားပြုမှလားသက္ကာယဒိဋ္ဌိတို့မှလားရှင်းမလားနောက်ရဟန္တာရဟန်းကဆက်ပြီးတော့မိဗျာနဲ့ရှင်ဗျာယုတ်တရားနဲ့သာယာဘွဲကဘာပါလဲဖေဟာယုတ်တရားရဲ့အပြစ်ကဘာပါလဲဖေဟာယုတ်မှထွံ့မြောက်ခြင်းကဘာပါလဲဖေဟာဆက်မချဘူးလားယုတ်တရားရဲ့သာယာဘွဲဘာရဲ့သာယာဘွဲရှင်ဘုရားရုပ်ရဲ့သာယာဘွယ်ကဘာကိုဆိုပါတယ်ဖေဟာရုပ်ရဲ့အပြစ်ကဘာကိုဆိုပါတယ်ဖေဟာရုပ်မှာထွံ့မြောက်ခြင်းကဘာကိုဆိုပါတယ်ဖေဟာလို့ယန္တာယန်ကမေးတော်ဖေဟာကယဟန်တဲ့ရုပ်ရဲ့သာယာဘွယ်ဆိုတာကတခြားမှုပါဘူးအဲ့ဒီရုပ်ကိုအကြောင်းပြုပြီးတော့
go chanda me, say chanda me, so we add a yoya daya wewe. The Gadamato, go ye kandao, go me sing that yea, dear Kama, go ye kandago ga, waba, pew you, jee, lin, do ya, man, so ye madaya uda. Go kanda manaji lama, so ye manema, go ye kandago ga, waba, pew you. A daya jee, lin, bijo, jee, lin, do ya, mea, man, so ye, go kanda, jee, bijo, madaya uda. Go leve, hola. ตายาတော့ကိုယ်လက်ပဲချမ်းသာနေတယ်စိတ်လက်ပဲချမ်းသာကိုယ်ခန္ဓာကိုယ်မျက်စိညာကြည့်ရင်ဟုတ်လားကျမ္မမှာချမ်းသာတာနေကြည်ကြည်လေးလေးတွေ့ရမှာဆိုရင်ကိုယ်လက်ပဲချမ်းသာတယ်စိတ်လက်ပဲချမ်းသာအဲ့ဒါယုတ်တရားရဲ့တရားပွဲဘာရဲ့တရားပွဲလဲတရားပွဲဘုရားကြည့်ကြောင်းနေစာချမ်းခေါ်ချမ်းသာရဲ့လားချမ်းသာပါဘုရားမချမ်းသာခြင်းကြောင့်ဒုက္ခ အစိုးရရရလားရပါဘူးအစိုးမရခြင်းကြောင့်အနတ္တာတပင်ဤယုတ်တရားသည်မြဲလည်းမမြဲဆင်းရဲဆင်းရဲအစိုးလည်းမရဆိုတော့အနိစ္စဒုက္ခအနတ္တာဟုတ်လားဒီကဲ့သို့ယုတ်တရားများရဲ့မမြဲခြင်းဆင်းရဲခြင်းအစိုးမရခြင်းဒီတခြားလားယုတ်တရားရဲ့အပြစ်လားမမြဲခြင်းဖြစ်ပါဘူးယုတ်တရားရဲ့တရားပွဲကကိုယ်စိတ်နှစ်ပါးချမ်းသာရင်ရုပ်ရဲ့အပြစ်ကမမြဲခြင်းဆင်းရဲခြင်းအစိုးမရခြင်းเนาะနောက်ယုတ်မှထွမြောက်ခြင်
地啊不嘛皮大的穿大也让我白大人哎呀有嘛出庙交没信不啦有不嘛对大大的穿大也让白大人这下子有嘛出庙交啦有地啊求亲也交地啊呗两里比着不怕这个啊有地啊不嘛大家收买没有一万嘛有地啊拉压的好啦一万嘛有也不嘛对大大的穿大也让白大人跟那个嘛有地啊点压吧欧们啦没有喏要不看到我把不马参大压干的多大米就看到我把边压好啦一波马压的看到我把不马真的参大的边为多大米买出那个马看到我把边压好啦要不有为呢等一下等一下为人说的为人靠的看到我把不加看到边压加大的加加啦参大压干没变难受啦那边这个都没对个可能我把我们西亚我大的跟亚那边穿着如今家境把的皮亚出云可能我把我出庙起码的皮亚出云可能我把我们最大大的穿着亚个我不要来好了可能我把我们最大大的穿着亚个被他们出云跟那干嘛一看到我把没有变亚个我们了行我行了这边看到我爸爸出庙请你看到我爸爸妈最大大的穿大牙膏我背来钱呗。这我爸爸呢给别人们看到我爸大牙膏干嘛的过世人的皮啊穿大金。好了看到我爸也比个内沙游客压榨看到我爸爸出庙请啊。看到我爸爸妈最大的穿大牙膏我背来钱呗。是吗你哦那原来原来稍微有没原来是不是啊各唱三大都各唱八大都一马这边大文那个咖喱为啥啥大把你没得住喊咖啦慢慢咖啦慢慢努力那好的是不是啊白露地露白露明白所以为年细节一看到过马乐高恰恰看到过马乐高所有大的等到慢慢的地皮把的来陪啊不就告没人原来也敢赔钱，是不是啊？赔了第六赔了，明白出言。看那俺爸爸妈，俺哥俺俺嫂子，都说让他的，跟他妈的自己本来妈的来赔啊，没有了。这长沙那多的，这长八大多，赔了第六赔了，明白出言。为人细的，一看那个刚宝马的高，啊，恰恰一边不敢看那个宝马的高。俺哥俺俺嫂子，都说有他的，跟他妈的自己本来妈的来赔啊，没有了。都跟我说别个一样的看到我把这爸爸也不骂我给我熬杀路我给我熬杀路没骂的嘛有骂的说让大家跟他妈的自己提醒你家妈妈那没说你家妈妈你都骂的比那没说阿达你家妈妈你都骂的比那没说阿达一看到我把的我也不想好吧一看到我把的我好吧一看到我把的我也阿达好吧那个我想保护了去外面
ေခန္ဓာ၅ပါးပေါ်ရင်ဘယ်လိုရှိပါမလဲငါကိုငါဟာငါဥစားမဟုတ်ရုပ်ပေါ်ရင်ငါကိုငါဟာငါဥစားမဟုတ်ဝေဒနာပေါ်ရင်တိညာတက္ကရာဝိညာဉ်ပေါ်ရင်ေခန္ဓာ၅ပါးသဘောပါရဲ့ဘုမာငါဥစားလို့ရှိမှာတခြားလားတဏှာလားတဏှာနော်ငါဖြစ်တယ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 ်ငါဘယ်လိုရှုတာကတခြားသာဒိဋ္ဌိလားဒါပေခန္ဓာငါပါသဘောပါရဲ့ဘုမာငါကိုငါငါဥစားမဟုတ်ဖြစ်ပြပဲဖြစ်ပြပဲဖြစ်ပြပဲလို့ရှုမှာပြိမာဆိုရင်တဏှာလဲသေးမယ်မာနာလဲဒိဋ္ဌိလဲသေးမယ်ဒါပေတဏှာမာနာဒိဋ္ဌိခေါ်တဲ့ပပ္ပိဇာတရားသုံးပါသေးသေးချင်းမကြီးဖျားဆိုရင်ရုပ်ပေါ်ရင်ဘယ်လိုရှုရမလဲငါကိုငါဟာငါဥစားမဟုတ်နတ်ပေါ်ရင်ငါကိုငါငေါ့စားမဟုတ်ဖြစ်ပြဲဖြစ်ပြဲဖြစ်ပြဲလို့ရှုမှတ်ပေးရမယ်နော်ဤကဲ့သို့ခန္ဓာငါပါသဘောပါရေပေါ်မှာငါကိုငါငေါ့စားမဟုတ်ဘူးအိိစာပဲဒုက္ခပဲနတ်သားပဲဘာဖြစ်ပြဲပဲလို့ရှုမှတ်ကြမယ်ဆိုရင်ဩခန္ဓာငါပါကတခြားလားဖြစ်ပြဲလားဖြစ်ပြဲပဲလို့အမှန်ကမြင်သောညာကတခြားလားမက်လားဖြစ်ပြဲခေါ်တဲ့ဒုက္ခသစ္စာကိုမက်ကသစ္စာနဲ့အမှန်ကသိတော့တဏ္ဍမန္တဒိဋ္ဌိပေါ်ပါဦးမလားမပေါ်ရင်တဏှာသေးပြီမာနသေးပြီဒိဋ္ဌိသေးပြီမသေးဘူးလားသေးပါဘူး။ဒါပေမဲ့တဏှာမာနဒိဋ္ဌိသေးသွားတာကဘာသစ္စာသေးလား။သေးပါဘူး။တဏှာမာနဒိဋ္ဌိခေါ်တဲ့သမုဒယသစ္စာသေးသွားရေနာကမှဤခန္ဓာမျိုးပြန်ရပါအောင်မလား။သေးပါဘူး။နာကမှဤခန္ဓာမျိုးပြန်မရရင်ဩခန္ဓာငါးပါးချုပ်ညားဌာနကဘာသစ္စာဤကဲ့သို့ဘုရားရှင်ကခန္ဓာငါးပါးသဘောပါရဲ့ဘုမာငါကိုငါငေါ့စားမဟုတ်အနိစ္စဒုက္ခအနတ္တဖြစ်ပြပဲဖြစ်ပြပဲဖြစ်ပြပဲလို့ရှုမှတ်ပေးကြမယ်ဆိုရင်တဏှာမာနဒိဋ္ဌိသေးပါတယ်လို့ဘုရားရှင်ကအဖြေမပေးဘူးလားဤကဲ့သို့ဘုရားရှင်ကယံတို့ရုပ်လည်းအနတ္တဝေဒနာအနတ္တသင်္ညာအနတ္တသင်္ခါရအနတ္တဝိညာဉ်အနတ္တအလုံးအနတ္တကြီးပဲလို့ဘုရားရှင်ကဟောတာလိုက်တဲ့အခါမှာအဲ့ဒီတရားဝမှာယံတော်ပေါ်60ရက်မှာယံတစ်ပါးကစိတ်ကူးလိုက်တယ်။ဘုရားရှင်ရဲ့အဆုံးအမကိုကြောပြီးတော့စိတ်ကူးလိုက်တယ်။ဟုတ်လား။ဘယ်လိုကူးလဲဆိုရင်ဩမြတ်စွာဘုရားရုပ်ဟာအနတ္တတဲ့ဝေဒနာအနတ္တတဲ့သိညာဟာအနတ္တတဲ့သင်္ခါရအနတ္တတဲ့ဝိညာဉ်အနတ္တတဲ့ဩမြတ်စွာဘုရားကခန္ဓာ၅ပါးစလုံးအနတ္တလို့ဟောလိုက်တယ်။ဤကဲ့သို့ခန္ဓာ၅ပါးစလုံးအနတ္တဆိုရင်အဲ့ဒီအနတ္တဖြစ်တဲ့အတ္တဟုတ်တဲ့ခန္ဓာ၅ပါးပေါ်မှာတည်ပြီးတော့ပြုထားတဲ့ကုသကံစေတနာရှိပါတယ်မရှိဘူးလားရှိပါတယ်အဲ့ဒီအနတ္တဖြစ်တဲ့အတ္တဟုတ်တဲ့ခန္ဓာ၅ပါးပေါ်မှာမိပြီးပြုထားတဲ့ကုသကံမှုအစစစေတနာကံဒီဘယ်အတ္တမှာတွားပြီးတော့မှုပြီးတော့အကျိုးပေးနိုင်တော့ပါလေလို့ဘွေဟောတဲ့ယံကစဉ်းစားလိုက်တယ်စဉ်းစားတာနော်ခန္ဓာ၅ပါးလုံးအနတ္တဆိုရင်အဲ့ဒီအနတ္တဖြစ်တဲ့အတ္တမဟုတ်တဲ့ခန္ဓာ၅ပါးကိုမှီးပြီးပြုထားတဲ့ဒါနကံသီလကံမရှိဘူးလားအဲ့ဒီဒါနကံစေတနာသီလကံစေတနာကအေးဘယ်အတ္တမှာသောပြီးတော့မှီးပြီးတော့အကျိုးပေးနိုင်တော့မှာလဲလို့အဲ့ဒီယံကစဉ်းစားပြီးရင်ဩခန္ဓာ၅ပါးတို့ဖြင့်ရုပ်ဟာအနတ္တဝေဒနာအနတ္တသင်္ညာအနတ္တဝိညာဉ်အနတ္တသင်္ခါရခေါ်တဲ့စေတနာကအနတ္တမှုအတ္တပဲလို့ယူလိုက်တယ်နော်ရုပ်ကိုအနတ္တသဘောကြပါတယ်ဝေဒနာကိုအနတ္တပဲလို့သိညာကိုအနတ္တပဲလို့သဘောကြတယ်ဝိညာဉ်ကိုလည်းအနတ္တလို့သင်္ခါရကိုတော့အနတ္တကိုသူသဘောမကြဘူးဤသင်္ခါရစေနာကံဒီအနတ္တဆိုရင်ဤအနတ္တဖြစ်တဲ့ခန္ဓာ၅ပါးကိုမှီးပြီးပြုထားတဲ့ဌာနကံသီလကံရှိတယ်အဲ့ဒီကံစေနာလေးကဘယ်အတ္တကိုမှီးပြီးအကျိုးပေးနိုင်တော့မှလဲမဖြစ်ဘူးကံစေနာကိုပဲအားကိုးရတော့မှပဲသူကပဲအတ္တလို့ယူရတော့မှာပဲလို့တတ္တတာဒိဋ္ဌိအယူဝါဒစွဲသွားတယ်။တရားနာရင်တရားနာရင်မြတ်စွာဘုရားအဆုံးအမကိုကြောပြီးတော့ကံစေတနာသင်္ခါရကိုအတ္တလို့ယံတဘာကမယူဘူးလား။မယူပါဘူးဗျာ။တရားဝဲတယ်မှာတရားဝဲတယ်မှာနော်ယူလိုက်တယ်အယူမှားသွားတယ်ပေါ့။ကဲဤတရားဘုရားလည်းပဲမြတ်စွာဘုရားကခန္ဓာငါးပါးကိုဘာလို့ဟောလိုက်ပါလိ။နတ္တာအကုန်နတ္တာနော်ရုပ်လေအနတ္တဝေဒနာသိညာသင်္ခါရဝိညာဉ်ဒါပေအနတ္တဖြစ်တဲ့ခန္ဓာ၅ပါးမှာကြီးပြီးပြုထားတဲ့ဒါနကံသီလကံစေတနာတိဘယ်အတ္တမှာတွားပြီးတော့မှီးပြီးတော့အကျိုးပေးတော့မှာလဲဘယ်မှီးရတော့မှာလဲနော်တ
ကြာကြာကြာဖြစ်ကြည့်အယူတော့မယူနဲ့နော်ပြောဆိုဖခင်ကတပ်ပေးတယ်မှာနတ်တာအခုနတ်တာကြီးပဲနတ်တာကြီးပဲနော်တို့တော့ဘုရားတဲ့ရဟန်းကကံစေတနာသင်္ခါရတကိုအတ္တလို့ယူလိုက်တယ်ယူမှတော့ပြီဘုရားမြတ်စွာဘုရားကယဟန်တို့ဣတိယဘုမှာမောကပုရိသမုမှာအချင်းကြီးရောက်ကြအဝိဇ္ဇာမြောက်တဲ့ယဟန်တဏှာကြီးစိုးရဲ့ယဟန်ကငါဖခင်အဆုံးမကိုကြောပြီးတော့ကံစေတနာသင်္ခါရတကိုအတ္တလို့ယူလိုက်တယ်ဖခင်
么刚刚批家路的说不要干没喜欢的喏然后那批家好你家的那批家好没人都批家批家没喜欢干嘛批家干批家现在故障没没这个他妈这个银行都没有故障批家这个他妈都有地别了没有了你们的有地要的钱干嘛了钱嘛了没什么没在现在现在有家伙那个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 那对吧每一张也大不大咱们比你大大吧沿途一个就看到我把头发把衣服嘛那啥都干那啥皮皮皮皮皮皮就修嘛不一样没喏对吧每一张也大不大咱们比你大大吧看到我把头发把衣服嘛我跟我跟我怎么皮皮皮皮皮皮就好在嘛说我把这呢年比你的修嘛不一样没就不要紧了没没修啦都该一样都往朝这个那边看到人家在比较哦都也看到那边有人挖地那家都管那家批别批别批别就去嘛家在干嘛给看到那边的爸爸也不嘛一样都往朝这路批别没明白了一样都往朝这批别没有请大家那个三位八年亚多比亚特五大年比我没张亚特五大咱们比人家大大方批别人家请他到那个社会也差不多年没满压多位没压多一个就看到我把头发发也不嘛那啥都敢那啥批别批别批别就这一方面做修马回家都叫因为我把当被回都叫人家找过批别人家也有把当被那边的地批别人家也有也不嘛那边因为那边那边为了那不嘛那边人家这个在为了不嘛那边哎批别你面被拆开拆开这方面做什么我面被压到叫看到我把头发也不嘛有某你为拉没好了看到我把不嘛批别你面了有某你为没说有某因为拉拉的拆了你为大娘了哎为大娘压多比喏看到我把不嘛批别你面被有某你为被你为拉压到这边拆开拆开这方面做什么被压到没说那边呢因为身边把阿弟拉走我也是你家庭给买把给买有我妈家里家庭没需要吧那我妈来呗那边呢因为身边把阿弟拉走我也是你家庭给买家庭给拉买的阿弟家庭给那个地下不包我也搞的买高路他给他其他个副表都叫家庭给那娘的地下拉买娘了咱们批别名那个也他无家娘批别蒙那个家庭跟我那个没娘为啥个家庭跟你讲为什么这里六秒没六秒那个其他的婆娘了咦一个路人都往桥水里陪爱心嘛呗也他无家娘那边那娘没娘婆娘的宝贝人那时候阿多里边跟着国语原来不要用抓啦咦杨家伯要钱请他到那个社会跟他杀鸡杀鸡都敢工作呗。杨家伯要钱请他到那个社会杀鸡这方便压难的啦。跟他杀鸡杀鸡都敢工作呗。没工作。不是这样的话实际上没进回来见到没呗。没进回来呗。见到没多呗。那不然一点大家这些钱包都没给杀过来丢呗呗。这些钱包都没给杀过来。这地方没给咱就看比我们洗脚比我们洗脚不如都要走没得有啦。
这边培养新人，起码养多帮瞧着，养点皮多大的地产叫了，为咱家人家多路了。为大家养多帮瞧着的，为咱家人家现在也比阿多那边更新过一养点皮多家的路，哎，要给苗那边一挖一个他妈。为啥呢人家也比现在人家刚说人家我拿的跟着你们当大哥如今家庭的皮肤哦就就喜欢把他提到了看到阿爸啦那位有保险那保险这边的法律啥这边白路满干面上两个法律啥那么那这些提到的法律啥的呀为什么你要提出来的老板提出来的给你干嘛看到阿爸家吧欧姆啦看到阿爸没有办法看到阿爸求你呀现在领导干嘛提出来这边干嘛提出来你那边干嘛提出来你要干嘛提出来哦那干嘛没有办法没看到嘛别人要不干嘛提出来咱一开头这三礼拜都被点名过一今年就是国民点费的一望一看咱们送给每年互相压位现在领导年长这个领导我拿着跟着你们看到过各位年名阿平阿勇必然家法这次